126အဘိဇံတော်ပါဏယတမဒုတိယစာပိုက်ဒေဝနာစတေနေဝအဘိစတိနာဝိနာဒေနတတမတံလက္ခဏံတတ်တဲ့တော်ဘဂဝါဘေကုသဒေဝနာစိတ်တံဥပတိတေတိအာရိမဟာတထဘေကုသတိမေထုနာဒေဝနကတဘေကုသနောက်ကဒေဝနာစိတ်တံဥပတိတေတိပုံမထေပစ္စတဝဇနံဒေဝနာစိတ်တေပစ္စဝတ္ထေတိအထောဝင်လိုက်အရာသရာကိုထုံးစံတိုင်းဖြစ်တဲ့သောတမပုံနဲ့တကွာတရဝါစကားတရဝါစကားနှစ်နည်းကြံ၍ယောဇနာပါဆိုရင်တဝနနာအထောပါမှုအစရှိသောနေရာနှင့်ညီပေပါဒေဝနာစေတံဥပတိတေတိဒေဝနာစေတံဥပတိတေတိဘုံမတေပစ္စတဝဇနံဒေဝနာစေတေပစ္စုပတေတိအထောဒေဝနာစိတ်တေပစ္စုပ္ပတိတေတိအထောဒေဝနာစိတ်တံဥပ္ပတိတေတိဣဒံဝဆနံဒေဝနာစိတ်တံဥပ္ပတိတေတိဣဒံဝဆနံဒေဝနာစိတ်တံဥပ္ပတိတေဟုသောဣသရာတိဒေဝနာစိတ်တံဥပ္ပတိတေဟုသောဣသရာတိဘုမတေသတ္တမေအနန္နာယဘုမတေသတ္တမေအနန္နာယပစ္စတဝဆနံပစ္စတဝဆနံပထမဝိပါစီသောသရာတိပထမဝိပါစီသောသရာတိဒေဝနာစိတ်တေဒေဝနာစိတ်တေမိဝရသောစိတ်တိမိဝရသောစိတ်တိပစ္စုပ္ပတိတေပစ္စုပ္ပတိတေရှေရှုထင်သည်ရှိသောရှေရှုထင်သည်ရှိသောဒေဝနာစိတ်တံကိုဒေဝနာစိတ်တေဥပ္ပတိတေကိုပစ္စုပ္ပတိတေလို့ဖွင့်ရကြမှာဣတိယံဣတိကာဣတိယံဣတိကာဒေဝနာစိတ်တံဥပ္ပတိတေတိပရာဏံဒေဝနာစိတ်တံဥပ္ပတိတေတိပရာဏံဒေဝနာစိတ်တံဥပ္ပတိတေဟုသောပုဒ္ဓေါ၏ဒေဝနာစိတ်တံဥပ္ပတိတေဟုသောပုဒ္ဓေါ၏အထာနတိအထာနတိဒေဝနာစိတ်တံဥပ္ပတိတေတိဣဒံဝဆနံဒေဝနာစိတ်တံဥပ္ပတိတေတိဣဒံဝဆနံဒေဝနာစိတ်တဥပ္ပတိတေဣသောသာစီသောသရာတိဘုမတေသတ္တမိအနန္နာပိသရာဝဇနံပရမဝိပါစီသောသရာတိဒေဝနာစိတ်တေမိဝလောသောစိတ်တိပိစုပါတိတေရှေရှုထင်သည်ရှိသောဣတိယဣတိကာဒေဝနာစိတ်တဥပ္ပတိတေတိပရာဏဒေဝနာစိတ်တဥပ္ပတိတေဟုသောသရာတုအတောအနတိဒေဝနာစိတ်တဥပ္ပတိတေဟုသောပုဒ္ဒေါဤအထာအနတိတဏိဒေဝနာစိတ်တဥပ္ပတိတေတိဣဒံဝဇနံဒေဝနာစိတ်တဥပ္ပတိတေဟုသောဣဒရာတိဘုမတေသတ္တမေအနန္နာယပစ္စတဝဇနံပထမဝိပါစီသောသရာတိဒေဝနာစိတ်တေမိဝရသောစိတ်တိပစ္စုပ္ပတိတေရှေရှုထင်သည်ရှိသောဣတိအယံဣဒေဝနာစိတ်တေပစ္စုပ္ပတိတေဟုသောသရာတိဒေဝနာစိတ်တံဥပ္ပတိတေတိပရာဏံဒေဝနာစိတ်တံဥပ္ပတိတေဟုသောပုဒ္ဒေါဤအထောအနတ်ရှိသောသရာတိဟုတ်မလားဒါနေ့ဒေဝနာစိတ်တံဥပ္ပတိတေတိဣဒံဝဆနံဒါနေ့ဒေဝနာစိတ်တံဥပ္ပတိတေတိဣဒံဝဆနံဒေဝနာစိတ်တံဥပ္ပတိတေဣသောသာစီသောသရာတိဩမတေသတ္တမိအနန္နာပိသနာဝဇနံပထမဝိပါစီသောသရာတိဒေဝနာစိတ်တေမိဝလောသောစိတ်တိပိစုပါရိတေရှေရှုထင်သည်ရှိသောဣတိယဤဒေဝနာစိတ်တဥပါရိတေဤသောသာစီသောသရာတိဒေဝနာစိတ်တဥပါရိတေတိပရာဏံဒေဝနာစိတ်တဥပ္ပရိတေဟုသောပုံတို့ဤအထောအနတ်စီသောသရာတိဣတိအယံဤဒေဝနာစိတ်တေပစ္စုပ္ပတိတေဟုသောသရာတိ
Devanasaidam upatidedi pranam Devanasaidam upatidehuta buddho i atho anasita dharari Anaga Abadi varasika dadi Abadi varasika adha hodidi atho kunai Abadi varasika dadi Abadi varasika dadi Abadi varasika dahudiga Abadi varasika dahudiga Varasika varasika amishida Varasika varasika amishida Abadi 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 Adapse Adapse Adipse ဣတိယံဣတိကဣတိယံဣတိကသောင်းနေတဝကအပတိပါရဇိကတ္တသဘောဝင်ဆိုလိုက်တာကအပတိပါရဇိကအတ္တပါရဇိကတ္တပုဂ္ဂိုလ်ပါရဇိကအတ္တလို့ဘုခွဲရမယ်လို့တန်တိလင်္ကပ္ပဏိနဲ့ပြောရမှာပါရိအတ္တကိုမဟောတိလို့ဖွင့်နေကြဝလာသောင်းနေတဝသည်ပါရဇိကတ္တသောင်းနနာသည်ပါရဇိကအတ္တ ပါရဇိကအတ္တဆိုတဲ့သာဝနနာနောင်ထပ်ဆင့်ပြီးတော့ဟောတိတိအထောလို့ဖွင့်ဆိုလာတော့အဋိပ္ပယောအထောနယောလာသောဝနနာဘုနေတယနိယယအဋိပ္ပယသရာဖြင့်တော်လကားအထသရာဖြင့်တော်လကားသာဝနနာမှာဖွင့်ဆိုလာရင်ဖွင့်ဆိုတဲ့သာဝနနာကိုတာလျင်အထောရဲ့တံပံဖြစ်ပြောင်းပြီးတော့ထည့်လိုက်ပါရဇိကတာတိပဒတ္တလို့မူလသောင်းနေတဗံ သွားစီရမလို့တော့ဟောတိဖြစ်၏ဣတိယံဣတိကအတ္တတိပဒန္တပါရဇိကအတ္တဆိုတဲ့သံဝနနာမှာအတ္တတိပဒန္တအတ္တဟူသောပုတ်၏အထအနတ္တိပြောင်းစအဘတိပါရဇိကတ္တတိမာ အဘတိပါရဇိကသာဟုတိကပါရဇိကပါရဇိကမြေရှိသောပါရဇိကပါရဇိကမြေရှိသောအဘတိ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 
ဒီဝနာစိတ်တော်ဥပါတိတေတိသာဝနနာဓမ္မဗုဒ္ဓရာတောင်းနေတဘဝစကတိမောချတဗံခံရည်နိယံကယေပွန်ရလုံမှတ်ပါဒီနိယထောက်ပြေ အပတိပါရသိကသာတိအပတိပါရသိကသာဟူသီကောဘောရသိကပါရသိကမေစီသောအပတိအပတိအသာစီဩတိပြေဣရိယဣရိကအသာတိပရသာအသာဟုသောဘောဤ အထာအနတိအထာအနတိဒနိအပတိပါရသိကသာတိအပတိပါရသိကသာဟုသီကပါရသိကပါရသိကမြေရှိသောအပတိအပတိအတ္တဖြစ်၏ဟောတိဖြစ်၏ဣတိယံဤဟောတိဟုသောတရာတိအတ္တတိပရသာအတ္တဟုသောပௌ၏အထာအနတ်ရှိသောတရာတိဣတိယံဤဟောတိဟုသောတရာတိ အတ္တရိပရသာအတ္တဟုသောပௌ၏အထအနတ်ရှိသောတရာတိယမလားတဏိအပတိပါရသိကသာတိတဏိအပတိပါရသိကသာတိအပတိပါရသိကသာဟုသီကောဘောရသိကပါရသိကမေစီသောအပတိအပတိအတ္တဖြစ်ဟောတိဖြစ် ဣတိယယာဣဟောတိဟုသောသရာတိအန္တရိပရသာအသောဟုသောဘောဤအထောအနတ်စီသောသရာတိအသောဟုသောဘောဤအထောအနတ်စီသောသရာတိရှင်ပြန်နေရခာဇိဝကြအနပေကထံ
ကထဝေသောလေယံကထဝေသောလေယံအညတာတဘာသောအညတာတဘာသောအစရိနာခြင်းဖြင့်အစရိနာခြင်းဖြင့်ကဗကနာကိုယ်ကိုယူခြင်းသည်ကဗကနာကိုယ်ကိုယူခြင်းသည်အတိပြတနိအတိပြတနိကထဝေသောလေယံကထဝေသောလေယံ ကာယသန္တကေနာကာယသန္တကေနာကိုယ်ကိုနိနာခြင်းဖြင့်၎င်းကိုယ်ကိုနိနာခြင်းဖြင့်၎င်းသလကနေနာသလကနေနာပဇောကိုဇောခြင်းဖြင့်၎င်းပဇောကိုဇောခြင်းဖြင့်၎င်းပဇောကိုဇောခြင်းဖြင့် ကိုယ်မတည်နိုင်ပါဘုသောမတည်နေတဲ့တုတ်ကိုဆုံးခြင်းပြန်သာကိုယ်မတည်နိုင်သောဆောလာသရာကဌာနဖြစ်သောပစိုးဤဆောလာဟုသောအမည်ကိုဌာနဖြစ်သောတုတ်၌တင်စား၍ပြေဆိုရင်အမိဘကဖြစ်သောဌာနဖြစ်သောတုတ်၌တင်စား၍ ဌာနိဖြစ်သောတုတ်၌တင်စား၍ဌာနိဖြစ်သောတုတ်ကိုသာဤ၌ဆောလာဟုခေါ်ထားသောကြောင့်ဌာနုပ္ပသာတရာမိ။ယမလာ။ဌာနတနာမ။ဌာနတနာမ။ဌာနိမိဥပ္ပသာရော။ဝါရောဌာနုပ္ပသာရဟုသောဝဇ္ဇနတနေအညီ။ဌာနိယမိကိုဌာနိနတေသာယေခေါ်ခြင်းသည်ဌာနုပ္ပသာတရာမိ။ ပြာယောကဇောလကနေနာတိဤပြာယောနိုင်ဇောလဟုသောသရာတိဌာနဖြင့်သောပဇုဤဇောလဟုသောအမိကိုဌာနဖြင့်သောသုံးသွေးနှင့်ကျင်သာ၍ဌာနဖြင့်သောသုံးသွေးကိုသာဤနာဇောလဟုခေါ်ရသောကြောင့်ဌာနုပ္ပသာတရာမိ ဌာနိဖြင့်သောတုန်၌တင်စား၍ဌာနိဖြင့်သောတုတ်ကိုသာဤ၌ဆောလာဟုခေါ်ထားသောကြောင့်ဌာနုပ္ပသာတရာမိနန္ဒတိကကရဏဌာနဥပ္ပသနိယယနန္ဒတိကနိတင်၌ဌာနကိုဆိုသဖြင့်ဌာနီကိုလိယသောနိတိနန္ဒတိကနိမိပြာယောကဇောလကနေနာတိဒီပြာယောနိုင်ဆောလာဟုသောနိတိပဇောတိဟုသောဌာနကိုဆိုသဖြင့် တုတ်တိဟုသောဌာနီကိုလိယသောကြောင့်နန္ဒတိကနိမိယမလာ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 ဌာနကိုဆိုသဖြင့်ဌာနီကိုလိယသောနိတိဌာနကိုဆိုသဖြင့်ဌာနီကိုလိယသောနိတိနန္ဒတိကနိမိပြာယောကဇောလကနေနာတိဤပြာယောနိုင်ဇောလဟုသောနိတိပဇောတိဟုသောဌာနကိုဆိုသဖြင့် တော်ရီဟူသောဌာနီကိုလိယသောကြောင့်နာနန္ဒတိကနိမိနန္ဒတိကနိမိသာလကနေနာသာလကနေနာသုခဇောခြင်းဖြင့်၎င်းပဇောဝဇောခြင်းဖြင့်၎င်းအတုစီပါနေနာအတုစီပါနေနာသုခဇောခြင်းဖြင့်၎င်းသုခဇောခြင်းဖြင့်၎င်းနာဘိဗရမတနေနာနာဘိဗရမတနေနာသုခဇောခြင်းဖြင့်၎င်း ကျေကိုယ်သုံးသခြင်းဖြင့်၎င်းဝိပဒတနေနာဝိပဒတနေနာသင်္ကိုမြင်ခြင်းဖြင့်၎င်းအသင်္ကိုမြင်ခြင်းဖြင့်၎င်းသတ္တေနာအသံဖြင့်၎င်းသတ္တေနာအသံဖြင့်၎င်းကန္တေနာအနံဖြင့်၎င်းကန္တေနာအနံဖြင့်၎င်းသေတိမေနာအာဇာရေနာတိမေနာအာဇာရေနာယေခြင်းဖြင့်ယေခြင်းဖြင့်ဘဗကနာ ကိုယ်ယူခြင်းသည်ကိုယ်ကိုယ်ယူခြင်းသည်ဟောတိဖြစ်တည်းဟောတိဖြစ်တည်းကာယသန္တကေနာကာယသန္တကေနာကိုယ်ကိုနိနောခြင်းဖြင့်၎င်းဇောလကနေနာသုခောဇောခြင်းဖြင့်၎င်းအာသုသိပါနေနာသုခောဇောခြင်းဖြင့်၎င်းနဗိဗရမတနေနာကျေကိုယ်သုံးသခြင်းဖြင့်၎င်း ရူပရတနေနာအစဉ်ကိုမြင်ခြင်းဖြင့်၎င်းသတ္တေနာအသံဖြင့်၎င်းကန္တေနာအနံဖြင့်၎င်း
อิมิดาสารณาอิยจิมิตะวะกะนะโกวินโกยุจินติอาทิภิตะรีอาทิภิตะรีกายตันตะเกนะสะละกะเนนะอตุสิปานเนนะนาวิปรามัตตะเนนะรูปะตะเนนะตัตเตนะกันเตนะหุตะไครขนะปกโกอะเจยะเพียงเชยะลุระตวะเอฐิโยหิเอกิสาสะสีตะวะจะโกเมนะมะ อัจฉนมหิยกะเหมี่ยวจะเวทารังโมนิยะอัจฉสกะติงเกตะอัจฉสกะยะนังหิสระติงเกตะเนเยลายังอริหิสระวจาสระกะติงเกตะโกเวทารานะเปบอัจฉนมหิยกะเอธิอหิมหิเหมี่ยวจะเวทารังยามละอัจฉนมหา อัจฉนมหาอิยกะเหมี่ยวจะเวทารังเหมี่ยวจะเวทารังหิเวทารังตะมิเชยโสอังหิเวทารังตะมิเชยโสอังอิทิยะเมมาระติอิทิยะเมมาระติเอกิสาจรติเอกิสาจรติอุตตมเยอุตตมเยอุตตุอิลายะภิทังคานาย อุรุอิลายาเปโสยกานายสันตระกะระตาสันตระกะระตาอาสิตะตะจิมิธัมมังคงติอาสิตะตะจิมิธัมมังคงติอัตตวะภิกขุเยอัตตวะภิกขุเยปริตานายอจะระอิปริตานายอจะโลอิหัตถกะหะเวเนกะหะเอ็งกะเมสิงกะปรามัตตะนังอัตถกะเวเนกะ เอ็งก็ไม่เสียงก็ปรมัตตนะนัตถโกกัญญ์นัตถโกกัญญ์สรังโกกัญญ์สรังโกกัญญ์จิตตเอ็งกังจิตตเอ็งกังเอ็งก็ด้วยเงตเอ็งก็ได้ก็ต้องได้เช่นกูเงตเอ็งก็ได้ก็ต้องได้เช่นกูเป็นเสียงก็ปรมัตตนะด้วยเอ็งก็ได้ก็ เอ็งกาจิงเงาลงกูหอดาเลเวดิเนียมาเปสิงกาสระนิพพานะตรัสนิราเปสิงกาปุพเพสระดันตะเอ็งกาจีมาจวนตาเอ็งกาเงมาจวนตาเอ็งกาจีรกุตาเอ็งกายากอยู่ไล่บ่ปาริเตตานีตะกาคอลีปะรานีปุญญาญาณตัมปะรานีมะดันไล่บ่สิเส อาตะกะเวเนกะหะเอ็งกะเมสิงกะปรามัตตะนังอาตะกะเวเนกะเอ็งกะเมสิงกะปรามัตตะนังนัตถโกกัญญ์สรังโกกัญญ์จิตตเอ็งกะเงตเอ็งกะระโกต้องตะเช่นโกนัตถโกกัญญ์สรังโกกัญญ์จิตตเอ็งกะเงตเอ็งกะระโกต้องตะเช่นโก ตาริยันติยามีตาริยันติยามีตายากงตาลีตายากงตาลีสัพพังโกวังโกสัพพังโกวังโกขณันติอยู่ในกงยีขณันติอยู่ในกงยีอิเวทาริตามิเชยโสอาอิเวทาริตามิเชยโสอาเอริยะเมมาโรติเอกิสาจรโรติ อุตุธรรมเยอุตุธรรมสันนารากะระตาอาสิโตตะจิมิธัมมะกงติอุตตวาภิกขุเยปุริธานังยอกจะโรอิอัตถกะเวเนกะเอ็งกะเมสิงกะปรมัตตะนะนัตถโกกัญญ์สรังโกกัญญ์ ที่ตัวเองก็เกิดตัวเองก็รู้ก็ต้องได้จริงก็ตาริยันติยอบีตายากุตตอลีกะบังโกเวงโกขณะนี้อยู่ในโกยขณะนี้อยู่ในโกยกัจจวัจจมากายตันตะไกนะสระจิมปุกไกรปุกโกมาวาจาเพียงเอริยอิสาติเพียงเชียบยาวิเรณะอัจฉยะเพียงนิโกเพียงอุลุยเวสารวัจจะโกไม่แน่มาก ลาดากงยาดอตาตะพงนิกงตะเสยตะยงมายอสวาเอวัญญะนิยายะวาจาเยสัมมาเอวสระติงกะตะเนยีลายะลาดากงเนเลไซเนนิกงเนเลไซเนทะเนียมาระติยะชีกะเวทาระวาจาสินิรนิกงวาจาลุมะไล
ရာဂမုန်နေပြမကြအကျချီယုံဆုံးပိတုံနိဂုံအေဝံချုပ်ကျေတကားဆုံးပြတဲ့နောက်နိဂုံကျော်အပြင်ပြလိုတဲ့အတွက်ဝကြရစမအေဝံနေရတယ်အကျချီယုံဆုံးပိတုံနိဂုံအေဝံချုပ်ရမလားအကျချီယုံ အကျချီယောအကျချီယောသံဘိတုံဏိဂုံအေဝံချုပ်အကျချီယောသံဘိတုံဏိဂုံအေဝံချုပ်ပိယံစုအေဝံဤသောအေဝံဤသောကာယတန်တကေနာကာယတန်တကေနာဘဂဝနိနာခြင်းဖြင့်ဘဂဝနိနာခြင်းဖြင့်သဗ္ဗကနာကိုယ်ကိုယူခြင်းသည်သဗ္ဗကနာ ဟောဒီပြတ္တိဟောဒီပြတ္တိခေဝိတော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 ခေ
နမတေလိုက်သင်သောဗုံများလိုက်လျေလလျေကံငယ်ဝကြကိုအနယောဇနာပါကံငယ်ဝကြကိုအနယောဇနာပါကံငယ်ဝကြကိုအနယောဇနာပါအတ္တကနဗတ်နှင့်ကာကြီးဝကြကိုသာဝကဘုရားကျန်တက်ပြပါ နမတေကာကြီးဝကြကိုသာဝကဘုရားကျန်တက်ပြပါကာကြီးဝကြကိုသာဝကဘုရားကျန်တက်ပြပါအကြံကနမတောဝကြအလုံးတို့ကိုအကြောင်းပြ၍ဝကြအမိပေးပါနမတောဝကြအလုံးတို့ကိုအကြောင်းပြ၍ဝကြအမိပေးပါအကြံအမိပေးပါနမလေးငါဝကြ၌ နမလေးငါဝကြ၌ဥဒုသမေယေပုဂ္ဂိုလ်ငါဝကြ၌ဥဒုသမေယေပုဂ္ဂိုလ်ဥဒုသမေယေပုဂ္ဂိုလ်စေဘဝေကပြည့်၍စေဘဝေကပြည့်၍စေဘဝေကပြည့်၍အဘဝေက၌ညနေယမင်္ဂဇာကပြပါ စေဘဝေကပြည့်၍ဘဝေက၌ညနေယမင်္ဂဇာကပြပါဥပဝေကနညနေယမင်္ဂဇာကပြပါမင်္ဂဇာကပြပါနဗံဃကာတိဣဇာဇာရနဗံဃကာတိဣဇာဇာရကာတိဣဇာဇာရခဝေတန္တကခယတန္တကမနောပု ခဝေတန္တကခဝေတန္တကခငယ်ပါဏအတ္တစီပါဏနာမနောပုခငယ်ပါဏခငယ်ပါဏကာတိနာဘိကာတိနာဘိကာတိနာဘိငါဟထဗုဒ္ဓကိုဟထကဟဝိနေကဟမ အထာဘုဒ္ဓကိုတပ္ပစီဝေပံပြပါငါအထာကဘုဒ္ဓကိုတပ္ပစီဝေပံပြပါနဝချကာကြီးဝကြပြန်သိစေအသောကာကြီးဝကြပြန်သိစေအသောနဝချကာကြီးဝကြပြန်သိစေအသောနဝချကာကြီးဝကြပြန်သိစေအသောသဂရစီအာဘောကနှင့် သဂရစီအာဘောကနေသဝနနာမိတို့ကိုတွဆဖို့ပြပါသဝနနာမိတို့ကိုတွဆဖို့ပြပါတွဆဖို့ပြပါအကြောင်းကနဘခွန်ကာကြီးဝကြ၌နဘဝင်ကာကြီးဝကြ၌ဆောလကဟနေနာဟူရလကလာကြီးနဲ့ဆောလကဟနေနာဟူရလက စောလကနာကျင်နေစောလကေနဝိလကောစောလကဟနေနဝိလကောနာလာလေးနဲ့စောလကနေနဝိလကောဘန္နထွေစီယ
ลาลินะโซนะเกนะวิเวละกาปะนะฤสียะเตยาปะโกตระยุติปะเยสงฆะปะทะวิสีควะมะเตยาปะโกตระยุติปะเยสงฆะเกวะเตยาปะโกตระยุติปะเยสงฆะเกวะนะวะสิงาวะจา ยานัยตานีเนอุปสาโรโกยานัยตานีเนอุปสาโรโกยานัยตานีเนอุปสาโรโกอุปสาโรโกสโยจายีตาเกวังสโยจายีตาเกวังสโยจายีตาเกวังอจังกะนะปะโกหลกะไนนะมะโกหลกะไนปะกะมุโกปิฏะตุอังหลกะไนปะกะมุโกปิฏะตุอัง ဗုဒ္ဓမြတ်မာဘာသာကိုပါဠိစုံနိယဝကြတိကုံပြပါဗုဒ္ဓမြတ်မာဘာသာကိုပါဠိစုံနိယဝကြတိကုံပြပါဥဒ္ဓမြတ်မာဘာသာကိုပါဠိစုံနိယဝကြတိကုံပြပါဥဒ္ဓမြတ်မာဘာသာကိုပါဠိစုံနိယဝကြတိကုံပြပါဟူသောမြတ်မာဘာသာကိုပါဠိစုံနိယဝကြတိကုံပြပါပါဠိစုံနိယဝကြတိကုံပြပါအကြောင်းကနံပါတ်30ခေါင္ဝကြ၌နံပါတ်30ခေါင္ဝကြ၌ကဗ္ဗကဟနာပုဂ္ဂိုလ်ကဗ္ဗကဟနာပုဂ္ဂိုလ်ကဗ္
Tavisya harane dini tobyava namadde. Namadde ladino bumya laileye. Kangi wajago na yodhanava. Kangi wajaga kaimbana indatabi gavagana hodidi hoti. Mundiya bhike bhavi. Pana bosa gobyasa uva. Injatadavato, injatabhima bare abhidra goshika. Asarinane dvecha. Injatadavato, asarinabhi ajemshinni. Kavaganam gongo yujandi hodike. Pshinti dhalam. Vajaya samashira kendraga bosa na gotum yare dva hodikriyane shimbibha. Pana bosa gobyasa uva. Injatadavata asarinabhi achamshandi kavaganam gongo yujandi hati kemshadidala idiya idikathe bausamvijandi lakhe. Injatadavata asarinabhi achamshandi kavaganam gongo yujandi hati kemshadidala idiya idikathe bausamvijandi lakhe. Pana bhosa gobyasa uva. Pana bhosa gobyasa uva. Injata lvenyuye jinyimadavato. Asarinabhi jinyimjinli. Kavagana govengo yujindi. Adike vididala. Idiyaya idika. Bhosa mejindi. Injata lvenyuye jinyimadavato. Asarinabhi jinyimjinli. Kavagana govengo yujindi. Adipi. Idida idika vaidhidana bhijindi. Vaidhidana shesho jindi. Hijangsa ojanga navanne navadde. Kange vaja nayosana bhum. Navadde kange vaja nayosana bhum. Kange vaja nayosana bhum. Pana bhosa gobyasa uva. Pana bhosa gobyasa uva. Pana bhosa gobyasa uva. Inyadhama inyadra lipaniro inyaya parantrepa nakalatekwana isasarado. Tvacha. Isasarado lunjuyve chenyem ma
Ladavayamayu. Isasara da lunjuya jenjema. Isasara da lunjuya jenjema. Inyatharavada. Inyatharavada. Asari nabi echenshani. Panabhasagavyasuga. Isasara da lunjuya jenjema. Inyaya parambha. Inyatharavada asari nabi echenshani. Asari nabi echenshani. Kavagahana gongo yujandi. Kavagana govengo yujandi. Kavagana govengo yujandi. Hadi kemshade dala. Hadi kemshade dala. Idiya idiga posa mejandi. Idiya idiga posa mejandi. Posa mejandi. Nabache ojanga jiva nadagwensa. Isasara da lunjuya jenjema. Isasara da lunjuya jenjema. Isasara da lunjuya jenjema. Lunjuya jenjema. Inyatharavada. Inyatharavada. Asari nabi echenshanli. Asari nabi ajimbili. Kavagahana gongo yujandi. Ladagwen bhyambayba. Ari ladagwen asakaya alam shiva jaga laite lumma. Kavagahana gongo yujandi. Kavagahana gongo yujandi. Hadi pshandeyi. Hadi pshandeyi. Hadi pshandeyi. Idi idhan idi ga. Vaidya sanam shesho jandi. Idi idhan idi ga. Vaidya sanam shesho jandi. Idi idhan idi ga. Vaidya sanam shesho jandi. Vya. Yambitama vya. Pana bosa go vya so uha. Pana bosa go vya so uha. Itha sarada lunyuye jinyima Inyanta sabato Asari nabi yajimbyali Kavagana kovengu yujindi Adike vidhidhalo Idiya idhika posa mejindi Itha sarada lunyuye jinyima Inyata dhavata asare nabi jimeli Kavagana govengo yujindi Adi pideyi Idira indika Vaidhidana vedo jindi Yeso jindi Navane Navane Kajivajago Dhavagabhosa jantambhyava Kajivajago Dhavagabhosa jantambhyava Dakhengakwe vajago nudhande jandavyava me. Kaji vajago bhava nudhande pshyantam yutalaipa. Ida kaji vajabshyant sadra jivanika abhavhokera tai. Chisiyantam ka sadra ye evadra ye izasari nai. Sadra bhyant bhata dita gubhya me evadra bhyant nivtetava gubhya me izasari na bhyant tadavna ye swe gubhya me. Ida kaji vajabhyam Tadena gabhangani huda balirago nayosnaya nai Tamosya sadrago teyve nayosna adbi efyakulagam Tachya Ivadra ne genyve vadara nana pshantin jengulagam Balirama Ivadra mapavu Vadaleve Ivadra ye anna pshantin Shetana jangu pya lore adva balira mamashira evadra go thakarama dini waale. Thapwane jamba. Evadra ne kinyve avadara na napshetan jangu lagam. Tachya. Tadavana yaswago isasari nahu swayu ati iyafyeko lagam. Dungja. Yasura mubhiyve ita kaji vajyabhyam tadena gabhangani huda balirago na yosnaya nai Tamosya sadra go thayve na yosna divya kuragam dasa Thumya haun tili Tena thosyantirai lunjujyam pshyam
ဒီဝဒရာဖြစ်တဲ့တော့ဒေနာထောရှင်သူတွေလွန်ကျူးခြင်းဖြင့်တာလျင်ကဗံကုံကုံကနိယူပြီးထာရဖနေကြီးဒါဒေနာကဗံကနိဝဒပါဠိတော်ကိုနယောဇနာယာ၌သမောစီယသာဒရာကိုထည့်၍နယောဇနာသည်အဖြစ်ကိုလကောင်း ဒီဝဒရာမပါတော်လီအဝါဒရဏနာဖြစ်တဲ့ခြင်းကိုလကောင်း သာသနာပေါ်ရစွာကိုအစ္စာစာရိနာဟုဆွေယူသုံးသာသည့်အဖြစ်ကိုလကောင်းပြဆိုတော်မူပြီး၍ဘုရားနုတန်တေကာဝေဝါကြပြန်ပါပြောတော်မူရင်တောရှင်သူတွေလွန်ကျူး၍ကျင့်ခြင်းကြောင့်သာကိုယ်တည်တယ်ဆိုတော့ဒီဝဒရာလေးနဲ့ရေးထားတဲ့အတွက်အဲ့ဒီဧဝဒရာရဲ့နိယုတ်တေတဝထကိုပြလို့လို့နာအဉ္ဉ္ဌာဆိုတဲ့ဇာကရကိုမိတ်နေမှာ ရှင်သူတိုင်းလွန်ကျူးသောကြောင့်သာမယဟံသည်ကိုန်တိတဲ့တဘာသောကံယတန္တကစသည်မြလာကြောင့်ကိုန်တိတိမဟုတ်လို့ပြတိတဲ့တွန်းချ။ယခုခါ၌ဧဝဒရာဤနိဝတ္တေတဘာသကိုပြခြင်းငါဝိနည်းပြတရ။အလိုရှိတော်မူသောထာဂရာဆရာသည်ခါခွေဝါကြကိုမိန့်တရီသရတမရတမျိုးလား။ ဧဝဒရာယနိယုတ်တေတဝထကိုကံငယ်ဝကြမှာပြရဲလို့သရတံမှာဖွင့်တာရှိသေးပါ။ဣဒ္ဓကာဇိဝကြဖြင့်သာတေနကဗံဂဏိဟုသောပါဠိတော်ကိုနယောဇနာယ၌သမောစီယသာဒရာကိုထည့်၍နယောဇနာသည်အဖြစ်ကိုလကောင်း။ဧဝဒရာမပါတာလိဝါဒရဏနာဖြစ်တဲ့ခြင်းကိုလကောင်း။သာသနာပေါ်ရစွာကိုအစ္စာစာရိနာဟုဆွေယူအပ်သည်အဖြစ်ကိုလကောင်းပြဆိုတော်မူပြီးရဲ့ယခုခါ၌ ဧဝဒရာဣနိဝတ္တေတဝထကိုပြခြင်းငါတာမိအတ္တနာကိုပြခြင်းငါအလိုရှိတော်မူသောထာဂရာဆရာသည်ခါခွေဝါကြကိုမိန့်တရီအာမနာခါခွေဝါကြအနုတ္တန္တေတဗ္ဗံခါခွေဝါကြအနုတ္တန္တေတဗ္ဗံဤသောခါဇီဝါကြဖြင့်ကာရေနကဗ္ဗဂဏိဟုသောပါဠိတော်ကိုနယောဇနာယနာ သမုဒယသဒ္ဒရာတေ၍နယောဇနာယံမြည်ပြီးကိုလကောဧဝဒရာမပါတော်လီဝါဒရဏနာပြည့်စုံကိုလကောသာသဗ္ဗနာဤအစွာကိုဧသာသရဏဟုဆွေယူအပ်သည်အပြည့်ကိုလကောရသောမြည်၍ယခုအခါ၌ဧဝဒရာဤနိဝတ္တေတဗ္ဗရာကိုပြခြင်းငါ အလိုရှိတော်မူသောသာဂရာဆရာသည်ခါဝေဝကြကိုမိန့်တရီခါဝေဝကြကိုမိန့်တရီစေကြောင့်အကြောင်းကတာတေနာကဗံဂဏိဆိုတဲ့ပါဠိတော်လည်းဖွင့်နေရင်နယောဇနာဘုံထဲလိုက်အောင်ပွားချက်နှစ်ရောင်ကောင်းစဉ်တက်လိုက်ပါတာတေနာကဗံဂဏိဟုသောပါဠိတော်ကိုအဖွင့်နေအညီအနယောဇနာဘုံ သာတေနကဗံဂဏိဟုသောပါဠိတော်ကိုအပွင့်နှင့်အညီအနယောဇနာဘုံသာတေနကဗံဂဏိဟုသောပါဠိတော်ကိုအပွင့်နှင့်အညီအနယောဇနာဘုံသာသပုရဏဒုတိယကံသာသရပါဒတိသာထေပုရဏဒုတိယကာကတသောနဘုရဆွေထေသာသပုရဏဒုတိယကံ သာသပုရဏဒုတိယကဓမ္မယဟံတိလိသာသပုရဏဒုတိယကဓမ္မယဟံတိလိနဂလသဝနေသဒ္ဒရာပါထသိတ္တဓမ္မယံတိလိလသဝေသဒ္ဒရာပါထသိတ္တသဒ္ဒရာပါထသိတ္တဒေနာထောရှင်သူတိုင်းလွန်ကျူးခြင်းဖြန့်တာလျင်နဗိရခမဧဝဒရာယနဖြစ်တဲ့လို့ထည့်ပေးပါ သာသဝရဏဒုတိယကဓမ္မယဟံတိလိဒေနာထောရှင်သူတိုင်းလွန်ကျူးခြင်းဖြန့်တာလျင်တာလင်အသင်္ကေတမြုပါဒေနာထောရှင်သူတိုင်းလွန်ကျူးခြင်းဖြန့်တာလျင်ဝါလွန်ကျူးခြင်းကြောင့်တာလျင်ဒေနာထောရှင်သူတိုင်းလွန်ကျူးခြင်းဖြန့်တာလျင်ဝါထောရှင်သူတိုင်းလွန်ကျူးခြင်းကြောင့်တာလျင် ဝါတို့ရှင်သူတွေလွန်ကျူးခြင်းကြောင့်သာလေကဗံကုံကိုကဗံကိုဝင်ကိုကဗံကုံကိုကဗံကုံကို
ကန္ဒီယူပြီကဗံကုံကိုကန္ဒီယူပြီအသဒ္ဓမပြသာသာဗုဒ္ဓနာဒုတိယကသာသာဗုဒ္ဓနာဒုတိယကရောမယသီလီတေနာဒောဇင်ဒုရေလွင်ကျူးခြင်းမြင့်သာလေယဝါဒောဇင်ဒုရေလွင်ကျူးခြင်းကြောင့်သာလေယ ကဗံကုံကိုကဏိယူပြီအကြောင်းကနမနှင့်ခါခွေဝကြနုသန္တေတဗုံနဗန္တေခါခွေဝကြနုသန္တေတဗုံနုသန္တေတဗုံဣဒ္ဓကာတိဝကြဖြင့်ဣဒ္ဓကာတိဝကြဖြင့်တာတေနကဗံကဏိဟုသပါဠိတော်ကိုတာတေနကဗံကဏိဟုသပါဠိတော်ကို ဒါဒိနာကဗံဂဏိဟူသောပါဠိတော်ကိုပါဠိတော်ကိုသမုစယသာသရာထဲ၍အနယောဇနာအတိအဖြစ်ကို၎င်းသမုစိနရှိသောသာသရာသမုစယသာသရာထဲ၍အနယောဇနာအတိအဖြစ်ကို၎င်းကောမပြသမုစယသာသရာထဲ၍အနယောဇနာအတိအဖြစ်ကို၎င်း ဧဝသရမပါတော်လီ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 ဧဝသရဏနှင့်ဖြစ်သင့်ခြင်းကို၎င်းတဏိဝကြည့်ဧဝသရမပါတော်လီဧဝသရဏနှင့်ဖြစ်သင့်ခြင်းကို၎င်းဧဝသရဏနှင့်ဖြစ်သင့်ခြင်းကို၎င်းတဏ၌ ဒေနနိုင်တာသဗ္ဗနံဘောယဇွဲကိုဒေနနိုင်တာသဗ္ဗနံဘောယဇွဲကိုသာသဗ္ဗနံဘောယဇွဲကိုဣဇာဇာရေနဟုဆွဲယူအပ်သည်အဖြစ်ကို၎င်းသုံးချက်ဣဇာဇာရေနဟုဆွဲယူအပ်သည်အဖြစ်ကို၎င်းပြဆိုတော်မူပြီး၍တပတ်ချက် ယခုခန္ဓာဤဝသရာဤနေဝတေတဗ္ဗကိုပြခြင်းငါယခုခန္ဓာဤဝသရာဤနေဝတေတဗ္ဗကိုပြခြင်းငါယခုအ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 ခန္ဓာဤဝသရ
กาเววาจาลุตันเตนะโพอีโตกาจิวาจาภิตะเรนะกะเวกะนิหุโตบาลีโตโกนะโมเสยะสะตระเตเวนะโยธนาติอะภิโกละกาเอวาตระมะปาโตลีวารรณะนะภิติจิงโกละกาเตนะนาอิตะตะปะนะอิอะสวะโกอิสาตะเรนะหุ ตระยุอะติอะภิโกละกาสะสุรังวิเยเยกุหะกานาเอวะตระอิดิเวเตตะวะโกปะยะเจงกาโลจิโรมุโตสะกะระเสยาติกาเววะจะโกเมนตริกาเววะจะโกเมนตริเยจังสะอะจังกะคังเววะจะอนุตันติจันตะปุง กังเววจานุตันติจันตะบงกังเววจานุตันติจันตะบงอกันตระทะสกะยิไลปาอิฑานิอปรานุตันตินะตะปะอิฑานิอวะธารณีนะดาวไฉนาจีอิฑานิยะกุขะไนอวะธารณีนะเอวะตระภิญอวะธารณานะสิตาเอวะตระภิญอวะธารณีนานิวติฏฐะมัฏฐัง นิวติฏฐังอัฏฐังนิวติฏฐังตามิอัตตอัฏฐานะโกนิวติฏฐมัฏฐัง
Nivedita matra Tate dukkamo Aha Tate dukkamo Vyajangha lusindi pshive Vyaludi pshive Tate dukkamo Aha Naka komana tasa Kanga vajasaka jipo Kimpana Inyatabi kabaganam honti Komana tabyam baiti Adi Kaimbana Inyatabi Kavaganam Hoti Kamanadabyam Vaiti Adi Irani Yakuka Nai Wadarani Na Wadarana Nasita Ivadra Pien Yudita Matam Dami Adana Go Tate Dukama Pyalu Di Pyue Kaimbana Inyatabi Kavaganam Hoti Di Adi Kaimbana Inyatabi Kavaganam Hoti Ito Sasita Yavasana Jinsaka Di Atisi Kavasana Tukang Evaja Sakaya Go Aha Pansura Mui Kaimbana Inyatabi Kavaganam Hoti Di Adi Hoti Di Adi Nakalatakana Dharata Tutiya O Samyana Sanne Munidhya Mara Khaweva Javyan Nivde Dava Gubya Relu Tata Dharata Mara Khaweva Javyan Nivde Dava Gubya Relu Tata Kaji Khawe Navaja Gubba Vani Dhande Vyatam Vyubha Ida Kaji Khawe Navaja Rupya Vyadirika Anvaya Dita Bhamabha Niyangudri Vyubha Paridira Nagu Hare Nange Bapare Vajyagu Anvaya Nange Bapare Vajyagu Yadiri Kam Kaji Vajyagu Jin Sindurai Vithumi Veto Chanta Mayahang Diku Untire Sura Asyang Nagu Pyalu Anvaya Vajyagu Na Inyata Sura Kaki Vajyasaka Yavshin Sindurai I Vithum Vukku Pyujya Madhava Lunjuya Jinji Madhava Kaya Tantaka Sati Pyajyau Kuntiti Mahalu Nangane Tupyara Sanjimbakupyara Dvabjadirika Vajya Ito Kaji Khawe Navajaru Pshyam Sadra Adva Tadena Kabangani Uta Palitako Nayosna Yannai Tvasiya Sadra Kutanywe Nayosna Adhiye Pshyakulaka Untuchya Ivadra Mavadali Vadarana Nafyatin Jengulagam Nachya Tadavana Bhaya Swago Isasari Navusvayyutanda Dhevyengulagam Tungjya Nakhakwe Vajadva Pyadirika Anvaya Abhyam Pansura Mubhiwe Kakwe Vajadva Pyadirika Kaji Vajadva Anvaya Yadirika Anvaya Abhyam Pansura Mubhiwe Yaku Khanai Ivadrai Nivati Dabhata Gubhya Jengha Lushira Muta Thakra Siyadhi Gange Vajyaku Maitri Tartanenji Ito Kaji Kakwe Anvaya Rupshen Tadina Kabangani Uta Paritako Nayodhana Yannai Tamosya Sadra Uthaya Nayodhana Adhiphi Gulagam Ivadrama Bhandali, Vadarana Napsitin Jengulagam, Tadavana Boya Sego, Isasari Nahu, Sayyutanda Divya Gulagam, Yadirika, Anvaya Abhyam Pansura Mubhiwe, Yakukhanai, Ivadrai, Nyuti, Dabhataku, Vyajin, Adushira, Muta, Thakra, Siyadhi, Kange, Vajyaku, Maindari, Yamana, Kange, Vajyaku, Nudhande, Dabho, Kange Vajra Nudhani Dabho Ito Kaji Kave Navajra Rupi Tade Nakava Kani Uta Palirako Nayodhana Yanai Mudhya Tadra Raye Nayodhana Diye Vigulaka Ivadra Mpadali Vararana Nabitinji Gulaka Tadavana Iyaswego Isasari Nahu Swayudunna Diyabhi Gulaka Yadirika Nwaya Abhin Pusuram Bhiwe Yekuhakana Iwadrai Nivudeta Patrako Yajinka Lojiramda Thakra Siyadhi Kange Vajyaku Maindari Kange Vajyaku Maindari Dojangu